ଭାଲୁ ବାଲା ଆଇଛେ ଦେଖେଇ। ଏ ଭାଲୁ। ମରିଗଲା, ତୁଇ କାନ୍ଦବୁ ଭାଇ। ତୁଇ କାନ୍ଦବୁ ନେ। ଆର୍ ସେ ଲିଟି ହେଇଛେ ମରିଗଲା, କାନ୍ଦବୁ। ତୁଇ କାନ୍ଦବୁ। ତୁଇ ଚନ୍ଦନମଣି ମରିଗଲା, କାନ୍ଦବୁ। ଆରେ ମୁଇଁ ମରିଗଲେ କାନ୍ଦବୁ। ଆରେ ମୋର୍ ଲାଗି ତୁଇ ପଇସା କମଉଛୁ, ମୁଇଁ ମରିଗଲେ ନି କାନ୍ଦୁ। ତୋର୍ ମା ମରିଗଲା, ତୋର୍ ବୁଆ ମରିଗଲା, ନି କାନ୍ଦୁ। ଆର୍ ତୋର୍ ମାହାଜି ମରିଗଲା। ଆରେ ତୋର୍ ମା ନାଚି ଆସୁଛି, ତୋର୍ ମା ନାଚ କରି ଲାଗବାର କଥା। ଏ ଯେତେବେଲେ ଆମେ ବାହାରଲା, ବୋଇଲା, ଆମେ ମୁଢ଼ାପାଲି ଯାଉଛୁ। ହଁ, ମୁଢ଼ାପାଲି ନାଚି ଯାଉଛୁ। ନାଚି ଯାଉଛୁ। ଗେଇ ଯାଉଛୁ ନି ବୋଲି। ନାଇଁ, ନାଚି। ବଜେଇ ଯାଉଛୁ ନି ବୋଲି। ହଁ। କି ତାମାନେ ଆମେ ଚୁଖଲିଆ କରି ଯାଉଛୁ ନି ବୋଲି। ନାଇଁ, ନାଚି ଯାଉଛୁ। ହଁ, ବୋଲେ ନାଚବାର କଥା। ବେଶ। ଯା କେନ୍ତା ଦୁରମୁସ ନାଚି। ହଁ। ଏ କରମଶାଲୀ ବସି ହେ ମନ୍ଦିର ମା, ହେନକେ ଯା ବୋଲି ଫେର ପାଛେ ଆସି। ଓ କନ୍ୟା ମେଲା ଗାବୋ ଗା। ଓ କନ୍ୟା ମେଲା ଗାବୋ ଗା। କରମଶାଲୀ ବସି ହେ ମନ୍ଦିର ମା, ପୂଜା କରେଲା ଯାବୋ ଗା। କରମଶାଲୀ ବସି ହେ ମନ୍ଦିର ମା, ପୂଜା କରେଲା ଯାବୋ ଗା। କରମଶାଲୀ ବସି ହେ ମନ୍ଦିର।